አንቀጸ ብርሃን። ውዳሴ ወግናይ ለእመ አዶናይ ቅድስት ወብፅዕት ስብሕት ወቡርክት ክብርት ወልዕልት አንቀጸ ብርሃን ማዕርገ ሕይወት ወማኅደረ መለኮት ቅድስተ ቅዱሳን አንቲ ውእቱ ኦ እግዝእትነ ወላዲተ አምላክ ማርያም ድንግል። ተሰመይኪ ሥምረተ አብ ወማኅደረ ወልድ ወምጽላለ ዘቅዱስ መንፈስ ኦ ቡርክት እምኵሉ ፍጥረት። አንቲ ውእቱ ህየንተ አርያም ዘበሰማያት ዘኮንኪ አርያመ በዲበ ምድር። ብኪ አስተማሰሉ ቅዱሳን ነቢያት ካህናት ወነገሥት ገብሩ ሎሙ ቅድስተ ቅዱሳን ወውስቴታ ጽላተ ኪዳን። ወልድኪ ሣህሎ ይክፍለነ ሰአሊ ለነ ቅድስት። በእንተ ተሠግዎቱ ለወልደ አምላክ እምኔኪ ወብኪ ቅሩባነ ኮነ እምድር ለማኅደር ውስተ አርያም። ብኪ ወበስመ ወልድኪ ቅሩባነ ኮነ 10ቱ ቃላት እለ ተጽሕፋ በአጻብዒሁ ለእግዚአ ኵሉ ፍጥረት። ኀደረ ወልደ አምላክ ላዕሌኪ አብ በየማኑ ከደነኪ ወቅዱስ መንፈስ ጸለለኪ ወኃይለ ልዑል አጽንዐኪ ወኢየሱስ ለብሰ ሥጋ ዚአኪ ከልሐ ወይቤ ዘጸምአ ይምጻእ ኀቤየ ወይስተይ በከመ ይቤ መጽሐፍ አፍላገ ማየ ሕይወት ዘይውሕዝ እምከርሡ። ወልድኪ ሣህሎ ይክፍለነ ሰአሊ ለነ ቅድስት። ቀዲሙ ዜነወነ አብ በየውጣ እንተ ይእቲ 10ቱ ቃላት እለ ተጽሕፋ በአጻብዒሁ ለእግዚአብሔር ወመሀረነ ወልድከ እግዚእነ ወመድኃኒነ ኢየሱስ ክርስቶስ ከመ አንተ ባሕቲትከ አቡሁ ሎቱ ወውእቱ ባሕቲቱ ወልድ ለከ። ከመዝ ነአምን ዘአልቦቱ እም በሰማያት ወአብ በዲበ ምድር ዘወረደ እምሰማያት እንዘ አልቦ ዘየአምር ምጽአቶ ዘእንበለ አቡሁ ባሕቲቱ ወጰራቅሊጦስ መንፈሰ ጽድቅ። ኀደረ ውስተ ከርሥኪ ወጾርኪዮ 9 አውራኀ። ተፈሥሑ ሰማያት ወተሐሥየት ምድር በልደቱ ለወልድኪ። መልአክ ዜነወ ፍሥሐ ወሐራ ሰማይ ሰብሑ እንዘ ይብሉ ስብሐት ለእግዚአብሔር በሰማያት ወሰላም በምድር ለእጓለ እመሕያው ሥምረቱ። ወኖሎት በቤተልሔም አንከሩ እምዘርእዩ ወሰምዑ። ሰብአ ሰገል ርእዮሙ ኮከበ መጽኡ እምርሑቅ ብሔር ከመ ይስግዱ ለወልድኪ ወይግነዩ ለኪ። ውእቱ ኮከብ ዘመርሖሙ እምሥራቅ ወአብጽሖሙ እስከ ቤተልሔም ወቆመ መልዕልቴኪ ኀበ ሀሎኪ አንቲ ምስለ ሕፃንኪ። ወርእዮሙ እልክቱ መሰግላን እሙንቱም ይላል። መሰግላን ተፈሥሑ ዐቢየ ፍሥሐ። ቦኡ ኀቤሁ ወቆሙ ቅድሜሁ ወወድቁ ዲበ ምድር ወሰገዱ ሎቱ። ወአርኀዉ መዛግብቲሆሙ ወአብኡ ሎቱ አምኃ ወርቀ ከርቤ ወስኂነ ወይቤሉ አምኃ አባእነ ለከ ዕጣነ አቅረብነ ለከ እምዚአከ ለክቡር ስምከ ኦ አምላክነ በእንተ ኃጢአተ ሕዝብከ ከመ ትትወከፍ ስእለቶሙ ወመሥዋዕቶሙ ዘመጻእከ ከመ ትስረይ ሎሙ ኃጢአቶሙ። ወልድኪ ሣህሎ ይክፍለነ ሰአሊ ለነ ቅድስት። አንቲ ውእቱ ንጽሕት እምንጹሐን ድንግል ኅሪት ዘነበርኪ ውስተ ቤተ መቅደስ ከመ ታቦት ዘግቡር እምዕፅ ዘኢይነቅዝ ስርግው በወርቅ ንጡፍ ወልቡጥ በዕንቈ ባሕርይ ዘየሐቱ ዘብዙኅ ሤጡ። ከመዝ ነበርኪ ውስተ ቤተ መቅደስ ወመላእክት ያመጽኡ ወትረ ሲሳየኪ። ከመዝ ነበርኪ 12 ዓመተ እንዘ ትትናዘዚ እምኀበ መላእክት። ስቴኪኒ ስቴ ሕይወት ውእቱ ወመብልኪኒ ኅብስት ሰማያዊ። ዳዊት አቡኪ ዘመረ በመሰንቆ ወኀለየ በመዝሙር እንዘ ይብል በመንፈሰ ትንቢት ስምዒ ወለትየ ወርእዪ ወአጽምኢ እዝነኪ ርስዒ ሕዝበኪ ወቤተ አቡኪ እስመ ፈተወ ንጉሥ ስነኪ እስመ ውእቱ እግዚእኪ ወሎቱ ትሰግዲ። ወልድኪ ሣህሎ ይክፍለነ ሰአሊ ለነ ቅድስት። ገብርኤል መልአክ እመላእክት ንጹሐን ዘአልቦ ሙስና እመላእክት ቀደምት ዘይቀውም ቅድመ እግዚአ ኵሉ አብሰረኪ ወይቤለኪ ተፈሥሒ ፍሥሕት እግዚአብሔር ምስሌኪ ቡርክት አንቲ እምአንስት። ረከብኪ ሞገሰ በኀበ እግዚአ ኵሉ። ወናሁ ትፀንሲ ወትወልዲ ወልደ ወትሰምይዮ ስሞ ኢየሱስ። ውእቱ ዐቢይ ወይሰመይ ወልደ ልዑል ወይሁቦ እግዚአብሔር አምላክ መንበረ ዳዊት አቡሁ ወይነግሥ ለቤተ ያዕቆብ ለዓለም ወአልቦ ማኅለቅት ለመንግሥቱ። መንፈስ ቅዱስ ይመጽእ ላዕሌኪ ወኃይለ ልዑል ይጼልለኪ። ዘኒ ይትወለድ እምኔኪ ቅዱስ ውእቱ ወይሰመይ ወልደ እግዚአ ኵሉ። ዘተወልደ እምኔኪ ወልድኪ ሣህሎ ይክፍለነ። ሰአሊ ለነ ቅድስት። አንቲ ውእቱ ዘኮንኪ ጽርሐ ቅድሳት ወመቅደሰ ቅድስተ ቅዱሳን ወመንጦላዕተ ብርሃን ወመንበረ ስብሐት ዘኢይተረጎም። አስተማሰልናኪ ኦ ቅድስት ማርያም በመቅደሰ ቅድስተ ቅዱሳን በእንተ ቅዱስ መንፈስ ዘመጽአ ላዕሌኪ ወኃይለ ልዑል ጸለለኪ። ወመንጦላዕተ ብርሃንሰ በእንተ ዘተሰወረ ቃለ አብ ኢየሱስ ክርስቶስ መድኃኒነ ውስተ ከርሥኪ። እግዚአ ኵሉ ዘመልዕልት ዘይሴብሕዎ መላእክት ወሊቃነ መላእክት መናብርት አጋእዝት ወሥልጣናት ኃይላት ወመናብርት ወመኳንንት። ወሶበ ወለድኪ ወልደኪ በዲበ ምድር በውስተ ጎል ከለሉኪ ኪሩቤል እለ ብዙኃት አዕይንቲሆሙ ወሱራፌል እለ ስድስቱ ክነፊሆሙ ወደመናተ ብርሃን ዖዱኪ። ሊቃነ መላእክት ወሠራዊተ መላእክት ወሐራ ሰማይ ቆሙ ቅድሜኪ በፍርሃት ወበረዓድ። ወበህየ በካልእ ስብሐት ወደሱኪ ኪሩቤል ወሱራፌል ዘኢኮነ እምስብሐቲሆሙ ዘውስተ ሰማያት ወኢእምስብሐቲሆሙ ዘትካት። ወሶበ ርእዩ እግዚኦሙ ዘአስተጋብአ ኵሎ ፍጥረታተ እንዘ ይነብር ውስተ ሕፅንኪ ወዘይሴሲ ለኵሉ ፍጥረት ይጠቡ ሐሊበኪ ከመ ሕፃን ኀሠሥዎ ውስተ አርያም ወበህየ ረከብዎ ምስለ አቡሁ ወመንፈስ ቅዱስ ከመ ትካት። ወሶበ ርእዩ ትሕትናሁ ለእግዚእነ ለእግዚኦሙ ይላል አልዐሉ አዕይንቲሆሙ ላዕለ ውስተ አርያም ሰፍሑ ክነፊሆሙ ወሰብሑ ለእግዚኦሙ እንዘ ይብሉ ስብሐት ለከ እግዚአ ኵሉ በሰማያት። ወዓዲ ርእዩኪ በውስተ በዓት ለኪ ለባሕቲትኪ ምስለ ሕፃንኪ ወይቤሉ ሰላም በዲበ ምድር። ወሶበ ርእዩ እንዘ ይለብስ ሥጋ ዚአነ ዘነሥአ እምኔኪ ሰገዱ እንዘ ይብሉ ለእጓለ እመሕያው ሠምሮ። ዳዊት ነቢይ ተነበየ በመዝሙር እንዘ ይብል እምሰማይ ሐወጸ እግዚአ ኵሉ ወእምድልው ጽርሐ መቅደሱ ወርእየ ኵሎ ደቂቀ እጓለ እመሕያው። ፈተወ ንጉሥ ሥነኪ ወይቤ ዛቲ ይእቲ ምዕራፍየ ለዓለም ዝየ አኀድር እስመ ኀረይክዋ። ወልድኪ ሣህሎ ይክፍለነ። ሰአሊ ለነ ቅድስት። አስተማሰልናኪ ቅድስት ወብፅዕት ስብሕት ወቡርክት ክብርት ወልዕልት በመሶብ ዘወርቅ ዘውስቴታ ኅብስተ ሕይወት ዘወረደ እምሰማያት ወሀቤ ሕይወት ለኵሉ ዘየአምን ኪያሁ ወይበልዕ እምኔሁ በአሚን ወበልብ ሥሙር ምስለ እለ በየማኑ። ወልድኪ ሣህሎ ይክፍለነ። ሰአሊ ለነ ቅድስት። አንቲ ውእቱ ተቅዋም ዘወርቅ ዘኢገብራ እደ ኬንያ ዘሰብእ ወኢያኀትዉ ውስቴታ ማኅቶተ አላ ለሊሁ ብርሃነ አብ ብርሃን ዘእምብርሃን መጽአ ኀቤኪ ወነበረ መልዕልቴኪ ወአብርሀ በመለኮቱ ውስተ ኵሉ አጽናፈ ዓለም። ሰደደ ጽልመተ እምላዕለ ሰብእ ወአድኀነነ በቃሉ ማሕየዊ እንዘ ይብል አነ ውእቱ ብርሃኑ ለዓለም እመኑ በብርሃኑ ወአንሶስዉ እንዘ ብክሙ ብርሃን። ወልድኪ ሣህሎ ይክፍለነ። ሰአሊ ለነ ቅድስት። በብርሃኑ ወአንሶስዉ እንዘ ብክሙ ብርሃን። ወልድኪ ሣህሎ ይክፍለነ። ሰአሊ ለነ ቅድስት። እግዚአ ኵሉ ዘእምእግዚአ ኵሉ፣ ብርሃን ዘእምብርሃን፣ እግዚእ ዘበአማን ዘእምእግዚአ ኵሉ ዘበአማን፣ ዘተወልደ ወአኮ ዘተገብረ፣ ኅቡር ህላዌሁ ምስለ አቡሁ፣ ዘቦቱ ኵሉ ኮነ ዘበሰማይኒ ወዘበምድርኒ፣ ዘበእንቲአነ ለሰብእ ወበእንተ መድኃኒትነ ወረደ ወተሠገወ ወተሰብአ እማርያም እምቅድስት ድንግል። ወበምጽአቱ አብርሀ ላዕሌነ ወዜነወነ ትፍሥሕተ ወሐሤተ ወአቅረበነ ኀበ አቡሁ ወመ ወመርሐነ ፍኖተ ሕይወት ወወሀበነ ሕይወተ ዘለዓለም በአሚነ ዚአሁ። ኢሳይያስ ነቢይ እምትእዛዙ ለኢየሱስ አንከረ በትንቢት ወይቤ ብርሃን ትእዛዝከ በዲበ ምድር። ዘካርያስ ካህን አረጋዊ ጻድቅ ወንጹሕ ዘይገብር ትእዛዞ ለእግዚአ ኵሉ አንከረ ተደመ ከሠተ አፉሁ ወይቤ በሣህሉ ወበምሕረቱ ለአምላክነ ለዘሐወጸነ እምአርያም ወሠረቀ ከመ ያርእዮሙ ብርሃኖ ለእለ ይነብሩ ውስተ ጽልመት ወጽላሎተ ሞት ወአርትዐ እገሪነ ውስተ ፍኖተ ሰላም ከመ ይምሀረነ ወልድኪ ሣህሎ ይክፍለነ ሰአሊ ለነ ቅድስት።